မင်္ဂလာပါသင်ခန်းစာအတစ်ဆတ်မယ်နော်ဒီနေ့သင်ခန်းစာရည်ရွယ်ချက်ကတော့ပြောနေတဲ့အကြောင်းအရာတွေကိုမှန်းဆတတ်ဖို့ရယ်၊မာနေတာတွေမြင်တတ်ဖို့ရယ်ပြီးတော့ကွက်လပ်ဖြည့်တတ်ဖို့နဲ့အကြောင်းအရာနဲ့တူတာတွေယှဉ်တတ်ဖို့တွေဖြစ်ပါတယ်။မေဝန်ပုံစံကတော့နားထောင်မှုမေဝန်ပုံစံတစ်ခုပဲရှိပါတယ်။အဲ့ဒါကတော့ပြောနေတဲ့အကြောင်းအရာကိုယှဉ်ချက်ပြခြင်းဖြစ်ပါတယ်။ပြီးတော့အဖက်မေဝန်ကတော့မေဝန်ပုံစံနှစ်ခုရှိတယ်။သူကမမှန်တာတွေမာတာတွေပေါ့နော်။မကိုက်နေတာတွေဖြည့်ဖြည့်ပေးရမယ်။နောက်ပြီးတော့နောက်တစ်ခုကကွက်လပ်ဖြည့်တာနဲ့တူတာယှဉ်တာတွေပါဝင်ပါမယ်။ 영화, 좋아한다, 운동, 쉬다, 저희, 계속, 살다, 태어나다 11번 방이 몇 개예요? 두 개예요. 밥여도 하래 방이 몇 개예요. 루미래여 자리에야 미래. 방이 몇 개예요. 아+ 카나베나 카시 실레. 맹글리갑실래두 개예요. 나카시바래두 개예요. 두 개예요. 아 이런 매군 강우새야 밥비와달지지요 어? 다음은 무엇에 대해 다음은 아빠로 가로 무엇에 대해 반네빠따비로반네빠따비로 말하고 있는지 말하고 있어요. 말하고 있으라가 병원이라. 능지소라가소다라고벼니들래소라아이러마라고있는지벼니들래소라래유에바래아가아장이야바바네빠뜻비벼니들래소라오유에바래윳자리가벼래바깅몇개예요칸메넉칸시레래메잉글이가벼래두개예요넉칸시레소라다디무어세세해바네벼니라래바네빠뜻비벼니라래일얼로장벼니라라지

운동을 좋아해요. 디디버가봐별래 저는 영화를 좋아해요. 맹글리아 별래 저는 영화를 좋아해요. 쯔마가 봐울래 역시 오자이래. 민수 씨는요. 민수가요? 알로비합니다. 쯔마가 역시 오자이래. 민수가요? 알로미러. 민수가 여자리야 필래 저는 운동을 좋아해요. 저는 운동을 좋아해요. 쯔너하러 आगासा 오짜이데.ကျွန်တော်ကတော့အာဂါစာကို짜이데.ဘူ వో ဆဲ대해바안에빠သက်ပြီးတော့말하고있는지표현이되려서라유지야အောင်.취미와다나아จောင်းလား.이름나메아จောင်းလား.운식아사사아จောင်းလား.장소네야리아จောင်းလား.바핏으믈레.ငါ가ရုပ်ရှင်짜이데.ငါ가아가စာ짜이데.와다나ပြောတာဖြစ်တဲ့အတွက်ကြောင့်ဖြေ야넘버1ဖြစ်야မှာပေါ့.ဖြေ야넘버1ဖြစ်ပါတယ်.နောက်버나오ထောင်ကြည့်မယ်. 10 (3번) 여기 일요일에 쉬어요 아니요 저희는 월요일에 쉽니다 디디버가 바비어도 하래 여기 일요일에 쉬어요래 여자리야 미래 디디사인가 뭐노 디니아가 여기 디니아가 디마 일요일에 쉬어요. တနင်္ဂနွေနေ့နားသလားတဲ့တနင်္ဂနွေနေ့နားသလားလို့မေးတော့မင်းကလေးကဖြေတယ်အာည ியோ ဟဲ့အင်းတဲ့ကျွန်희는주말로가러저희들은가အများကြီးနဲ့ပြောတာပေါ့ကျွန်마တို့가တော့월요일에쉽니다날에တနင်္ဂနွေနေ့မှာနားပါတယ်တဲ့အဲလိုတနင်္ဂနွေနေ့နားပါတယ်တဲ့အချောင်းရခေါင်းစဉ်တစ်ချက်ကြည်လိုက်မယ်무엇에대해말하고있는지반해봤다비ပြော니드래서라아까ပြောနေတဲ့상황နှခုံး디반에빠듯비ပြောနေ다래 whichy 티니야ပြောနေ다라휴일나옛တွေအချောင်းပြောနေ다라 날씨, 야디우르 장비이 랄라 수업, 장장비이 랄라. 밥심레, 아 베니 날래 디니 날래스로나이 장비언 앞씨레도 앞이야나만 입시빠레. 앞이야나 휴일보. 나, 아 나르본 나랑지메. 14번 민수 씨는 계속 서울에 살았어요? 네, 저는. 서울에서 태어났어요. 디버가 밥 여덟에 민수 씨는 계속 서울에 살았어요. 맹리한 미래 민수 씨는 민수가 아래 계속 다우샤오 사다이 번어 다우샤 서울에 살았어요. 소묘만 이해라라 민수가 다우샤오 사다이 소묘만 이해라라로 명리한 미래 요 자리에 바 실에 네 저는 서울에서 태어났어요. 함게 찐어가 소묘 모이라봐. 루비 아래 매 저는 쩐어가 서울에서 태어났어요. 소마무이라 봐. 소라디스가디 무엇에 대해 말하고 있는지 바네바타비비언라래 소라 유지야. 건강 쩌마이네바타비비언라라 직업 러가니장비언라라 고향 사디장비언라라 교통 레몬사또이 바이 라이 장비언라라밥시험 ဖြစ်啊 नंबर 3ဖြစ်ရမှာပေါ့ชาติจังပြောနေတာเนาะโซกาသူ့ရဲ့ชาติဆိုတော့ชาติจังပြောတာဖြစ်ပါတယ်ဖြစ်啊 नंबर 3ဖြစ်လိမ့်မယ်ရမလားအဲ့တော့လေ့ကျင်กันကြည့်ကြအောင်မြော့ကဲ예요မြော့ကဲ요저아가배는크클မြော့ကဲ배는크클ဆိုတော့មេរាဒီညမှာဒီကအရှိရာအတန်ကတံပြတ်မလားမြော့မြော့ဆိုတော့အနောက်ကဂဲကကဲဖြစ်သွားတာပေါ့မြော့ကဲ요배는크클အတန်ထွက်ပဲပြောင်းတာเนาะဆ alon ဘောင်းမပြောင်းမြော့ကဲ요배는크클 좋아해요. 짜이 <목소리도> 때루비라 좋아해요. 태어났어요. 무이하게 바래. 나무이포하게 바래. 무이퍼라 개래 무이퍼라 개래. 이디노사가롱리 너네 집하 뭐. 다소 예쁜 미국니 다지야. 행복 사진관 위치 영업 할인권 기간 영화관 가격 매권에 파지지요 다음을 읽고 레 아빠로오 팻피 맞지 아는 것을 고르십시오. 막 까이니다오 쥐이바레. 아빠로오 오팻피사이오 팻피러 디사네 막 까이다오 쥐야마아이러 아잉 팻지지야. 행복 사진관 행복스 라가 리니아 마라사인 나메 버. 다이메 투예 디탄 다이로 시다 버. 행복스 소라 바레. 뼛무고 뼛라. 해피 버. เ 사진관하고댑봉사인뭐해피소리댑봉사인네티니아네사이푼쟁이시데사이푼쟁이불로ပြောလဲ영업시간너 no? 영업시간사이푼쟁신신소레마트슈퍼마켓시데신신소레슈퍼마켓예베마2ຫຼວມာရှိတယ်တဲ့신신소레슈퍼마켓예베 마, 마, 신신마베တိုင်ဗောနော베တိ no? 베ုင်예2ຫຼວມာရှိတယ်တဲ့ now we're sign point chain ก็มะเน่เซนนายเนี่ยก็9หน่ายอีกทีแหละเนาะทีเนี้ยมาโอฮูဆိုတာက18หน่ายနောက်ပိုင်းဟိုโอฮูလို့ခေါ်တယ်ဒါပေမဲ့ကျွန်တော်တို့อ่ะဒီနေရာမှာมวนเลวလို့ภาษาเปียนานะเนี่ยໃສ່เนาะ6หน่ายဆိုတော့9หน่ายလို့ပြောလိုက်တာပို့စင်ပြင်มาဗောเนาะ what do you do ရှင်니다တင်းလားนี่ญาတော့나ပါတယ်တင်းလားนี่나တယ်ဆိုတော့ဘာလို့တာလဲတင်းလားนี่ပိတ်တာဗော နော်ကျမတို့မှာကြာတော့စိုင်းပိတ်တီလို့အသုံးများတယ်စိုင်းနားတီလို့တိမ့်မသုံးဘူးဒါပေမဲ့ကိုရီးယားမှာကနားတီကိုပိုသုံးတယ်ဆိုတော့အခုလူမျိုးမြန်မာမှာပြောတာねကိုရီးယားမှာပြောတာねမတူဘူးဆိုရင်ကျမတို့ကဒါကိုကြက်ထားတာကောင်းတာပေါ့အာစိုင်းပိတ်တယ်ဆိုဘယ်လိုပြောမလဲရှွင်နီတာနဲ့ပြောမယ့်အဲ့လိုမျိုးเนาะအဲ့တော့ကြည့်ကြည့်အောင်မတူတာကိုယူပေးရအောင်เนาะမာတာကိုယူပေးရမယ်မကိုက်ကြီးတာကိုယူပေးရမယ်နံပါတ်1ကဘာပြောလဲဆိုတော့ဂျူမာရဲရှွင်နီတာလဲဂျူမာရဲရှွင်နီတာဂျူမာဆာဘယ်နေ့လဲရောဘုံစနေတနင်္ဂနွေဖြစ်ပါတယ်စနေတနင်္ဂနွေမှာနားတယ်တဲ့ဘယ်နေ့နားတာလဲ 월요일뜨는라마나다.아이러꽉놔니다버.하더호.꽉놔니다서주마루가봐오유예비야마래.꽉다오유예비야마서디강아피에피트나이나버.다이메아송디팟지야오.넘머니가2층에있습니다.넉루아마시데.넉루아마시데서디마넉루아로예타데서다꽉놔니다버.너꽉놔니다.나도크지지야오.마트옆에있습니다.마트옆에.마트슈퍼마켓에비마시데.슈퍼마켓비마시데서꽉맏네.너꽉놔니다. น้ําเลี้ยจ้าတော့저녁8시에끝납니다.냐시나이마삐송เน.냐시나이마삐송เนဆိုတော့ဗာလဲ냐시나이마စိုင်းပိတ်တယ်စိုင်းသိမ်းတယ်ပေါ့။ဒါလဲဒီမှာ냐시나이ဆိုတော့မှန်တယ်။အဲ့တော့မှန်နေတော့အဖြေကဘယ်လောက်ဖြစ်မလဲ။ပ้าတော်ရွေးပေးရမယ်ဆိုတော့ဖြေက नम्बर 1ဖြေရမှာပေါ့။အဖြေက नम्बर 1ဖြေမှာချူမာเดชชู니다အဖြေပေါ့။ရမလား။အဲ့တော့ notebook ဖတ်ကြည့်မလား။ခေါင်းစင်ကလည်းအရင်ကြည့်ကြအောင်။ထောက်မွီ입고레အောက်ပါတို့ကိုဖတ်ပြီးတော့ မကြည့်အာနံ것အဲ့တော့မမှန်တဲ့အရာမမှန်တာဆိုတော့မှားတာမတူတာပေါ့အဲ့ဒါကိုတဲ့မမှန်တာတွေမှားတာတွေကိုရွေးပေးပါတဲ့သူပါပေးထားလေယုံ hwa heading gun ရုပ်ရှင်ပါလေ discount cut ပေါ့เนาะအဲ့တော့ဈေးလျှော့ပေးတဲ့ cut ကိုပေးထားတယ်ဈေးတော့ဈေးနှုန်းက12000ကို9000နဲ့ရမယ်တဲ့เนาะ12000တန်းဆိုရင်9000နဲ့ရမယ်စာယုံခေခံဆိုတာအသုံးပြတဲ့ကာလာကိုပြောတာအသုံးပြတဲ့ကာလာကအ not house ရှ Point ိစတက်လပ <L V> ိုင်းတရက်ကနေစတက်လပိုင်း30အထိရက်30လောက်ပေါ့เนาะတလလောက်ရမှာပေါ့ပြီးတော့မေဂါရုံဟောကွန်းဆိုတဲ့ရုပ်ရှင်ရုံမှာသုံးလိုရမယ်ကတ်ဖြစ်ပါတယ်တဲ့ဒါသူပေးထားတဲ့အကြောင်းရာဒါနဲ့ကျမတို့ကမดูတာမှာတာတွေရွေးပေးရမယ်ဆိုတော့ကြည့်ကြည့်အောင်1주일ထောင်အနေတပတ်တာတော့အတွင်းတပတ်တာတော့အတွင်း9ရက်ဆိုတဲ့အတော်အတွင်းမှာ400မေတာသုံးရမယ်တဲ့9ရက်တပတ်အတွင်းမှာသုံးရမယ်ဟုတ်လားသူတမပေးထားတာပါလေ year 2030 year 2030ထိဆိုတေ <t> ာ <S <S ့တလတော့အတွင်းဖြစ်ရမှာဆိုတော့ဒီကောင်ကမှားနေတာဗော။ตัวမှားတော့ရွေးခိုင်းတယ်ဆိုတော့ဒါအဖြေဖြစ်နိုင်တယ်ဟုတ်တယ်ဟုတ်။ဒါအဖြေဖြစ်နိုင်တယ်။ဒါပေမဲ့ကျွန်တော်တို့ဆုံးတဲ့အထိကြည့်သွားမယ်။နံပါတ်၄ထိကြည့်မယ်ဆိုတော့နံပါတ်၅ကိုကြည့်ကြည့်အောင်7000원에왕코2000네7000원에영화를봅니다.요신질로하면1 9000네요신질로하면ဒါမှန်တယ်ဟုတ်တယ်ဟုတ်။ဒါလည်းမှန်နေသေးတယ်။နောက်တစ်ခွကြည့်ကြည့်ရအောင်။နောက်ပြီးတော့ ship 1월사틀라바이 ship 1 2030 year 2030ထိ เนาะกาจิเอ่อ31까지동서예네이티사용합니다.동으로야래.ဟုတ်တယ e. ်เนาะ. 17ละใบ30예네이티동으로야래달래မှန်เน.အဲဒီတေ ora, ာ ama, ့ नंबर 4อ่ะเมกายงฮวา관เมกายงฮวา관디ยุชินยอง마ยงฮวาดู봅니다.ยุชิน찌로야래.หึ?เมกายงฮวา찌โล야래ဆိုတော့လည်းမှန်တယ်ဆိုတော့ကျွန်တော်တို့အဖြေရပါဖြစ်မလား။မှားတော့ယူရမှာဆိုတော့အဖြေက नंबर 10ဖြစ်ရမှာပေါ့။เนาะအဖြေက नंबर 10ဖြစ်ပါတယ်။နောက်တစ်ပုဒ်ကြည့်ကြအောင်။ 맞지않은말에하버유카이나노다가로텔레폰메시지버텔레폰메시지가팥지지야민수씨네민수예저는집에잘왔어요쯤하와로인고강조와변역바비아까자로고디야디야들로묘호랑퀘ပြီးတော့အင်ပြေရောက်တာပြီးဆိုရင်ငါအင်ကောင်းကောင်းပြန်ရောက်တယ်အဲ့လိုမျိုးပြောတဲ့အလေးထားရှိတယ်ဆိုတော့အဲ့လိုချိန်ဆိုင်ဘလိုတော့လဲဆိုတော့저는집에잘왔어요하라주마인고강조와변역바비เนาะအင်ပြေရောက်ပါပြီဗောเนาะ 오늘민수씨생일파티가정말재미있었어요.디니민수의모임파티가되게됴보고갔네.내일수업에서만나요.문냅편아단네마변퇴자야어.소피로은정화뽑라이다.เนาะ은정화뽑라이다서라디하네못가니라고유지야어.남아틱가은정씨는지금집에있습니다.레은정아아쿠애마시데.ဟုတ်တယ်မလား? သူကဘာပြောထားလဲသူအင်ကိုကောင်းစွာရောက်ရှိပြီလို့ပြောထားတယ်။အခုအိမ်မှာရှိတယ်ဆိုတော့ဒါမှန်တာပေါ့ဟုတ်တယ်ဟုတ်ဒါမှန်နေတယ်။နောက်ပြီးတော့민수쉰는내일수업이없습니다. አለ ။민수가므납ျံအတန်းမရှိဘူးတဲ့။민수가므납ျံအတန်းမရှိဘူးဒီမှာဘာပြောလဲ။므납ျံအတန်းကပြန်တွေ့ကြစို့လို့ပြောထားတယ်ဆိုတော့ဒါမှားတာပေါ့။ကျွန်တော်တော့ဘာလို့ရွေးပေးရမှာလဲ။မှားတာကိုရွေးပေးရမှာနော်။အဲ့တော့ losse အထီးတော်ဖြေရနံပါတ်1ဖြစ်နိုင်တာပေါ့။3လေးရဆက်ပြီးဖတ်ကြည့်ကြအောင်။ 민수씨와은정씨는오늘만났습니다.민준의은정아래아민수네은정아래.디니တွေ့ခဲ့ကြတယ်။ဟောဒီနေ့တို့တွေ့ခဲ့တယ်လေမွေးနေ့ပါတီမှာ။ဟုတ်တယ်ဟုတ်။ဒီမှာမွေးနေ့ပါတီကအရင်ပြောဖို့ကောင်းတယ်လို့ပြောတယ်ဆိုတော့ဒါမှန်နေတယ်။နော်။နံပါတ်၄က봐ပြောလဲ은정씨는오늘생일파티에갔습니다.레은정아디니မွေးနေ့ပါတီကိုတွေ့ခဲ့တယ်။ဒီမှာပြောရလေ민수의မွေးနေ့ကအရင်ပြောဖို့ကောင်းတယ်လို့ပြောတာဒါလည်းမှန်တယ်။ကျမတို့က봐ရရမှာလေ။ကျမတို့ကမှားတာ မဟုတ်တာမမှန်တာကိုယူရမှာဆိုတော့အဖြေကဘယ်လောက်ဖြစ်မလဲ။အဖြေကနံပါတ်1ဖြစ်မှာပေါ့။နော်။မက်ဖြန်အတမ်းမရှိဘူးဆိုတော့ဟာကြီးကမက်ဖြန်အတမ်းမှတွေးကြရအောင်ဆိုတာနဲ့မကံ့ညည်တဲ့တွေ့ကြောင်မှားတယ်။မှားနေတာကိုယူခိုင်းတဲ့ပုံစံဖြစ်တဲ့တွေ့ကြောင်အဖြေကနံပါတ်2ကဟိုအဖြေမှန်ပေါ့နော်။အဖြေမှန်ဖြစ်သွားပါတယ်။အဲ့တော့နောက်တစ်ပုဒ်ဆက်ပြီးတော့ဖတ်ကြည့်ကြရအောင်။နောက်တစ်ပုဒ်က 저는발표를잘합니다.아래발표아래발표소다가특극구고쉐트외버다.알아투표전찐냐라호နိုင်ငံတော်내치된계사리소는다투표전찐냐라ဖြစ်다마버.어단네마소이노고예디고예라တဲ့에세오쉐트외비버다묘버다보.เนาะ쉐트외버소친메곤하တစ်ချက်러짓지လိုက်야အောင်파움을입고아바로팥비러무릎에닿파하십시오메곤이엎히봐래.팥비러ဖြေ봐래.ဟုတ်ပြီ팥지မယ်. 저는발표로잘합니다.즈화가쉐트발표하라고강네라라네강놓န네ိုင်네차라다소다가디마떠래즈완네고벼다아천천히천놓နိုင်네 nga 강강놓နိုင်네 nga 떠래뽀เนาะ하쯤마다비매전에는아ရင်놈가တော့다비매အရင်놈가တော့발표로잘하지못했습니다.เนาะ디발표쉐트발표ချင်း presentation လုပ no? ်ချင်းပ no? ေါเนาะဒါကို강강못놓နိုင်ခဲ့고အရင်တော့ nga မ join ခဲ့ဘူးပေါ့เนาะ nga မတော်ခဲ့ဘူး 여러사람들이우리아미가너루아미가저를보고있어서저를보고있어서즈마어찌인일에의자고물로너무긴장했기때문입니다.아양사이룩샤래의자고ဖြစ no, ်바래.너긴장가다사이룩샤.양사이룩샤ခဲ့တဲ့အတွက်ကြောင့်ဖြစ်တယ်။저는발표를잘하고싶어서즈마가씩트볕교친고까강롯떗친로떠친로프레젠테이션을까강롯떗친로봐룩켤래.꽌래룩켤래.나옴아핌에나. 연습을 많이 했습니다. 레진 무를 미아이 로케 레 미아이 레진 헤레 떠진로 미아이 레진 게 레레. 혼자서 연습하는 것을 뛰아오 제 레진에 달고 휴대 전화로 찍고 한 폰에 야 이비로 잘못, 잘못한 부분. 깡강블록 라인에 빠인 레디. 그니까 아디로니아 마이뭐 레디 땅이 뭐 별에 뭐가 아디로니아 말에 내뭐 까오 뭐. 알깜 깡강블록 라인에 세이 바인 오래. 다시 연습했습니다. 레진 게 레레. ရအောင်နော်ဒါသူပြေးထားတဲ့အကြောင်း이야메고와봤လဲဖက်ပြီးတော့메고냥ကိုဖြေပါဆိုတော့သူ메고 पे มาပေါ့เนาะသူ पे တဲ့메고짓지အောင်가대고ဝင်ရောက်매겨게들어가할가대고ဝင်ရောက်매알마즈말မှန်내스가가대고ဝင်ရောက်매မှန်내스가ကိုရွေးပါရက်โอเคရွေး짓지အောင်가ကပဲနားမှရှိလဲဆိုတော့ဒီမှာရှိတယ်가ရဲ့အရှင်းနောက်ကိုလည်း짓지အောင်အာ presentation ကိုတော်ချင်လို့ကောင်းကောင်းလောက်တတ်ချင်လို့ ကလတ်ရှိတယ်ဂါရှိတယ်ပြီးတော့မှလေ့ကျင့်မှုတွေအများကြီးလုပ်ခဲ့တယ်ဆိုတော့ရှိတယ်ဆိုတော့ဘာလို့ထိုင်နေတင့်တော်မလဲဘာပြော하면 presentation လောက်ရင်발표한지 presentation လောက်ခဲ့တာ발표하니까 presentation လောက်လို့လောက်တော့발표하기전에 presentation မလောက်ခင်ပါအဲ့တော့ sheet တွေပြောရင် sheet တွေပြောခဲ့တာ sheet တွေပြောလို့နောက်ပြီးတော့ sheet တွေမပြောခင်ဆိုတော့ 연습을많이했습니다.사실예리범마아예늦진켬래서봐핌네.아피야어텐더성은아마4켔다봐.응?아이러.주마가프레젠테이션고깡깡넣었챘는로프레젠테이션에넣었챘마늦진후들이아예넣었챘래소비러아피야넘매4켔이맞마래.나4켔이4켔서나루버전우메.나루버봐래. E 글레내용과 D 서바이 익을디사바이의대용어장야네두다오쥐바디사바이의어장야네두다오쥐바래쥐지야저는사람들앞에서주마가루리의쳔마연습했습니다리진케요허라루리의쳔마리진케라바래혼자서띠약태리진다띠약태리진미폰네야이다서저디강가마다버나루리쳔마리진네라고뼈래좌디스가가쟝마다와레넘버2가자러 ကျ space, ွန်တ so ော so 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 ်연습할때주마가레전의칸마너무긴장했습니다.연습해놓샤게레.레진네칸마세이루샤레ဆိုတာ가디사바이때만블루바레.세이루샤라블루바ရလဲ.လူ르အမကြီး가주마ကို찌နေတဲ့칸마세이루샤레လို့ပါတယ်။နော်။လူ르အမကြီးက찌တဲ့칸마세이루샤레.ဒီမှာ레진네칸마세이루샤ရလို့ပြောတော့ဒါလည်းမမှန်သေးဘူးပေါ့။နော်.ကျွန်တော်ကဒီတဘုတ်ကမှန်အောင်ယူရမှာဆိုတော့찌ကြအောင်။ 저는 연습하는 것을 휴대전화로 찍었습니다. 쯔마가 리진 하래 하고 한 폭네 한 폭네 이 케래래. 허라 혼자서 연습하는 것을 휴대전화로 말해라. 너한 폭네 디어텔 리진 하래 하고 한 폭네 이 비려 소라 봐래. 니 아마 쯔마가 리진을 하고 한 폭네 잘 케래서 담만이라 봐. 너 디아피프 나이 말해. 너 보지지메 발표할 때. ชีทั่วเปลาะได้อาคําคน들이잘못한부분을말해주었습니다.ชีทั่วเปลาะได้อาคําอ่ะเดลู들이가อ่ะเดทํา못한부분เตะจําไม่หล่นနိုင်ခဲ့တဲ့အစိပ်ပိုင်းကိုเตะฉาก็งาไม่หล่นနိုင်ခဲ့တဲ့အစိပ်ပိုင်းကို말해주었습니다.뾰비아게레.ဟုတ်หล่า.ไอ้เจ้าอย่างเนี่ยเลข400เลยจิเดมาไม่ป่าว. तू อ่ะ तू อ่ะ ને तू เตียวแท้เล้จินเนี่ยโฟนเนี่ยย้ายเดเปลี่ยนជីเดทํา못한부분 तू ได้บิรอ ก้องอไม่หล่นไหนเนี่ยหาวดูบาเลยเปลี่ยนลิขึ้นเนี่ยโลไว้ป่าดิมาก็มาได้จั่วสมิดตูเนี่ยอะไรก็เปียะอ่ะโลบอกได้ด้วยจ้ะด่าแล้วม้าเลยซอเผียบล่ะเผียมั้ยล่ะเผีย่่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  잘하지못했어요.뼈에.삐 <목> 러 <소리> 잘하고싶어서떠진쪼앉친쪼건강롯뗌친불어똥래.롯뗌친쪼건강쪼앉친친로알아မျိုး리소인잘하고싶어서잘하고싶어서영업시간수라가로너로의챵픈챙노재양챙노얼룩룩챙노알아မျိုး리ပြော라ဖြစ်ပါတယ်.얼룩챙노챵픈챙노보노.재양챙노불로똥래.영업시간 영업시간로넘어가래.나이자글렁လေး이래째타ไป봐.알아서이제나퇴근사봐변돼짜면เนาะ.아လုံးလေးပြင်ပန်းနေကြပြီလား?အဲ့တော့ နောက်အောင်ပုံမှတ်မိသွားအောင်တစ်ခါတော့ထပ်ပြီးတော့ပြန်ပြီးတော့အဲ့လိုမျိုးလေ့ကျင့်ကြရအောင်နော်။ဘာတွေရှိမလဲဆိုတော့နားထောင်မှုမေးခွန်းတွေဆိုရင်ဒီမေးခွန်းတွေကိုအတန်ဖိုင်တွေကိုနားထောင်ပြီးတော့ကိုရီးယားလိုလိုက်ပြောကြည့်ပါ။ပြီးတဲ့အခါကျရင်အတန်ဖိုင်တွေကိုပဲနားထောင်ပြီးတော့မြန်မာလိုလည်းပြောကြည့်ကြည့်ပါ။ပြီးရင်ကျမတို့ထုတ်ပေးထားတဲ့အရေးကြီးတဲ့စကားလုံးတွေနေလေ့ကျင့်ခန်းတွေကိုအား၅ခေါက်စီလောက်ဖတ်ထားဖို့အလွတ်ကျက်နိုင်မှဆိုရင်ပိုကောင်းတာပေါ့နော်။အဖတ်မေးခွန်းတွေလည်းအတတိုင်းပဲဖတ်တဲ့စာပိုဒ်တွေစာပိုဒ်တွေကိုကိုရီးယားလိုဖတ်မယ်ပြီးရင်မြန်မာလိုပြောကြည့်မယ်။ပြီးရင်အရေးကြီးတဲ့စကားလုံးတွေနေနောက်ပြီး ဒီအရာတွေကိုအာလွတ်ကျထားလိုက်ပါเนาะအလုံးပဲကျေးဇူးတင်ပါတယ်